እት ረዩም ወቅሮብ እንዴ ገብአኩም ቴሌቪዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣበላትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለህለ አክባር እንቀድም እግልኩም። አክባር ለቀድም እግልኩም መሐመድ ጅመ መሐመድ ዐመር አና። ከአሰልፍ ለዐባይ ርእሱ። 28ይ እሕትፋል ዒድ ሕርየት ምን ዮም 15 እስክ ዮም 24 ዮም ዲብ ክል ዐድ እግል ልትዐየድ ቱ። ድዋራት ምዴርየት ጋሽ ዐሊ ሰርገላ ለበራምጅ ተዕሊም እግል አደቀቦት ወዐለ ገአ። እት ምዴርየት ፎሮ ወመንሱራ ልጃን ዕሪት ተሐረው። እት ቡርኪናፋሶ ዲብ አካን ዕባደት እበ ጀረ ህጁም ስስ ነፈር ሞተው። ቻይና እግል ልትከለቅ ለቀድር ወሱክ ፍንጌር ትጃረት ክምሰል ኢትፈሪህ ምና ተመረት። ወዚር ካርጅየት አሜሪካ እብ ቀድየት ኢራን ህድግ እግል ሊዴ መዲነት ብራስለስ አታ። እሕትፋል 28ይ ሰነት ዒድ ሕርየት ስሙድ እብ ስሙድ እግል ዐማር ዲብ ሐንቴላ ትብል ስቅራት ምን ዮም 15 እስክ ዮም 24 ማዮ ዲብ ክለ ለዐድ እብ ነያረት ጽቡጥ እግል ልትዐየድ ጽቡጥ ክምሰል ሀለ ተአምረ። መፈወድ ዓዳት ወርያደት ሰፊር ዘመደ ተክለ እግል ኤሬና ዲብ ሀበያ ሐብሬ ለበርናምጅ ዲብ ዮም 4 ማዮ ለአንበተ ጅግረ ርያደት ክምሰል ዮመ ዲብ ዮም 9 ለትከሰተ ሳምን ሕርየት መዳርስ ዲብ እሊ ወክድ እሊ እንቡት ክምሰል ሀለ ዲብ ሸሬሕ አቅርሖት ለትፈናተ ሓባር ለቡ አንዋር ሸዋሬዕ፣ ሙባሽር እብ ተለፍዝዮን ለልትጠለቅ ዕፌ ሙሲቀት፣ ዲብ ሲነማ ለቀርብ ጽበጥ ዕፌ ካርኒቫላት፣ ማዕያ ዳሳት፣ እሕትፋል ረስሚ ወብዕድ ምነ እብ ነያረት እግል ልትዐየድ ዱሉይ ለህለ በራምጃት ክምሰልቱ ሸርሐ። እምበል እሊ፣ መሕበር ወጠን አዋልድ አንሳት ኤረትርያ ለነዘመ ወራታት ረስም፣ ፍጥር ወስናዐት ለሸምል ዕፌ ክፋል ናይለ እሕትፋል ክምሰልቱ ትወድሐ። እትሊ ናይ ዮም ዓመት እሕትፋል ምን ጃፓን፣ ቻይና ወምስር ለመጽአየ ዕፌ ዓዳት ጽበጠን እግል ልቀድመ ስታት ጽቡጥ ክምሰል ሀላመ ተአምረ። ናይ ዮም ዓመት ስቅራት ወመዓነት እበ ከስስ ዲብ ሀበዩ ተውዴሕ ሰፊር ዘመዴ፣ ስሙድ ወከህላት ክምሰል ዓዳት ዲብ ሸዕብ ኤረትርያ ለሰብቀ ሰዋልፍ ክምሰልቱ ዲብ ለአሽር፣ መራሕል ስዱድ እንዴ ተዐዴና ዲብ ለሰኤት ለተህይብ መርሐለት ሰላም ወምስንዮት ለአብጽሐውነ ህዬ እሊ ሰዋልፍ ክምሰልቱ አፍሀመ። ሕርየት አግደ ሸዕብ ኤረትርያ እበ ደፍዐየ ዐውል ቃሊቱ ለተአከደት ለቤለ ሰፊር ዘመዴ፣ ዲብ ደንጎበ ዒድ ሕርየትና ዳኢመን እብ ዛይደት መሻረከት ሸዐብ እብ ነያረት ክምሰል ልትዐየድ ሸርሐ። ስካን እዳራት ደዋይሕ አንቶሬ ምዴርየት ጋሽ ለዐል ዲብ ድዋራቶም ልሰርገል ለህለ በራምጃት ተዕሊም እግል አደቀቦት፣ ድላ ምኖም ለትጠለብ እግል ለአግዱ ዱሉያም ክምሰል ህለው ዲብ ዮም 9 ማዮ ዲብ እሊ ወደው ወዐለ አከደው። ሙዲር ለምዴርየት አሰይድ ጎይቶም ጸጋይ ዲብ አስመዐ ከሊመት፣ ተዕሊም አሳስ ዐቦት ሰበት ገአ፣ ሸዐብ መጥመጥቦርለ ሕኩመት ዲብ መጃል ተዕሊም እንዴ ረከዘት ወድዮ ለህሌት ጅህድ ዶሮም እግል ተአግዴ ዱሉያም ክምሰልቶም አከደው። ሙዲር ለምዴርየት እብትዳእየት ወምግባይት ደረጀት አንቶሬ መምህር ሀብተ ሚካኤል ሚናሴ ህዬ፣ ለሰነት 1994 እብ 92 ደረሳይ ርቱብ ወራታት ለአንበተት መድረሰት፣ ዲብ እሊ ወክድ እሊ እስክ ሳምናይ ፍስል ተዕሊም ርቱብ ለታብዐ ሐድ 1500 ደረሳይ ህለው እግለ ቤለ። መምህር ሀብተ ሚካኤል እንዴ አትላ፣ ለመድረሰት ምስለ እብ ትሉሉይ ዲብ ዘይድ መጽእ ለሀለ ዕልብ ደረሰ መጋድዕ ብንየት ተሕትየት ወእብሱል ሰበት በ መትሐሳር እግል ልግበእ እግላመ ትፋነ። ፈርዕ ውዛረት ተዕሊም አቅሊም ጋሽ በርካ መመቅርሐ በራምጅ ምህሮ እግል ዐባያ አሰይድ ዩሱፍ እስሐቅ እብ ተረቱ፣ ለበርናምጅ እብ ደረጀት አቅሊም እብ መትሐሳር ልሸቀ እግሉ ክምሰል ሀላ፣ እት እዳረት ደዋይሕ አንቶሬ፣ ብሌናዮ ወበኮ ለሀለያ መሻረከት ደረሰ ህዬ እብ ፍንቱይ ለትትሐመድ ክምሰል ተአከደ። ሄራር ተዕሊም ለለአንቀፍ ለሀለ ህዳይ ስነት አዳም ለኢበጽሐው ወለኢትከምከመው ደገጊት ክምሰልቶም ለሐበረ ሙዲር ምዴርየት ጋሽ ለዐል አሰይድ ግዴ እስቲፋኖስ፣ ዶር መስኡሊን እዳራት ደዋይሕ ወልጃን ደገጊት እብ ፈዛዐት እግል ልሻርኮ ትላከ። እት ደንጎበየ ፈዓልያት ለቀራራት እዳረት ደዋይሕ ምስል አጅህዘት መስኡልየት እግል ቲጹር ዲብ መፋህመት በጽሐ። እዳረት ደዋይሕ አንቶሬ ሐቴ ምን 23 እዳረት ደዋይሕ ምዴርየት ጋሽ ለዐል ዲብ ገብእ ዝያድ 7000 ሸዐብ ነብር ተ። እት ምዴርየት ፎሮ ምን ዮም 10 አብሪል አስክ ዮም 1 ማዮ ዲብ ሰርገለ ሕርያን ዲብ ሰቦ መሓክም አብያት ፍርድ ለከድሞ ሰቦዕ ዳንያታት ወ33 ልጃን ዕሪት ተሐረው። ሙዲር ለምዴርየት አሰይድ ዑስማን ዐረፋ ዲብ አስመዐ ከሊመት፣ ፈሀም ምጅተመዕ እግል ወቀሎት ቀደም እለ እበ ገአ ተውዕያት፣ እት ዐውቴ ናይለ በርናምጅ ሰርገል ዐቢ ክምሰል አግደ ዲብ ሸሬሕ ለተሐረው ዳንያታት ዲብ አከዶ ሳፊ ወዲብ ሰዋልፍ ምጅተመዕ ለአተርከዛ ፍርድ እቱ ዶሮም እብ ቀሎ ቀሎ ክምሰል ኢልትረኤ ሸርሐ። እት 15 እዳረት ደዋይሕ ምዴርየት ፎሮ ሰማን መሓክም ደጊት ክምሰል ዐለ፣ እሊ ዲብ እሊ ወክድ እሊ ላኪን ዲብ ሰቦዕ ክምሰል ትከረያ ምን እዳረት ናይለ ምዴርየት ለአትረከበት ሐብሬ ተፍህም። እሊ ክእኒ ዲብ ሀላ ዲብ ሙዴርየት መንሱረ እዳረት ደዋይሕ መንታይ፣ ዐድ ኩኩይ፣ ዱሉክ፣ ሕርኮክ፣ መጋውዳ፣ ኮሬት ወገርጋ፣ ሕርያን መስኡሊን እዳረት ደዋይሕ ወመመቅርሐት ሸቅል ወልጃን ደገጊት ሰርገላ። ለሕርያን መደት ሽቅሎም ለአክላ አው ለታማ እግል በደሎት ለአማማ ክምሰልቱ ለሐበረ መመቅርሐ ሽቁል ምዴርየት መንሱረ አሰይድ የማነ ተስፈ ሚካኤል፣ አዜ ለተሐረው ሐዳይስ መስኡሊን እዳረት ደዋይሕ ወመመቅርሐ ሽቁል ለሐረዮም ሸዐብ እብ ነሳሐት ወመሰባል እግል ልክደሞ፣ ሸዐብ ህዬ ለለትሐዜ መትዓዋን እግል ሊዴ እግሎም አትፋቀደ። ለተሐረው እዳሪን ወመመቅርሐ ሽቁል እብ ተረቶም ለእግለ ራፍዓም ለህለው መስኡልየት ዐባይ እበ እንደ አግረሰው ዲብ ከደማት እዳረት እብ መሰባል ክምሰል ከድሞ ገለድ በአው። እት አቅሊም ግብለት ምዴርየት ጸሮና ወካይል 15 እዳራት ደዋይሕ ወሸቃለ ሕኩመት ለሻረከው ዲብ ህድግ ዲብ ፈዓልየት በርናምጅ ዐማር ገአ። ሙዲር ለምዴርየት አሰይድ ኢዮብ ተስፈ ሚካኤል ዲብ ሀበዩ ተውዴሕ፣ ለዲበ ባይአም ለህሌነ መርሐለት ሰላም ምስል ለእግሉ ካልቅ ለሀለ አብካት ወመታክልማ ክምሰልቡ ዲብ ሸሬሕ፣ ዛይደት መሻረከት መዕያ ወወራታት አጅህዘት ሕኩመት እግል ኢዚድ አትፋቀደ። እምበል መመቅርሐይ ሸባባት ዲብ አካዳምየት ወመጃል ምህነት እግል አደቀቦት ለገብእ ለሀለ ጅህድ በራምጅ ዐማር ታክያት ምን ገአ፣ ሸባባት እግል እሊ አብካት እሊ እብ ዋጅብ እግል ልትነፍዖ እበ አትፋቀደ። ተህድግ ዋልዴን ቴለል ደረሰ አጀኒቶም እግል ልታብዖ ወጠባይዕ እኩይ ድድ መጋብሀት እግል ለአርኡ ፊነት ቀደመት። ምሽተርከት ዲበ እግሉ ሀበው ረአይ፣ ዲብ እዳራት ደዋይሕ ዑና ዐንዶም፣ ዐዲ ሐርገጽ፣ ዐዲ ከረን፣ ክምሰሌሁመ እዳረት ደዋይሕ እምባ ባርያ፣ ግንዜቦ፣ ፍልሖ ወደቂ ሌፋይ ለሀላ መጋድዕ ማይ ሕሉል እግል ልትባሰር እግሉ አውለውየት እንዴ ተሀየበ፣ ከዛናት ወአሽራም እግል ልትበኔ ጠልበው። ናይ 12 ፈስል ድራሰቶም እግል ለአትምሞ አስክ ሳዋ ለትከረው ደረሰ 11 ፈስል ምዴርየት ሽዕብ መጃገረቶም እግል ለአደቅቦ ልጅህዶ ክምሰል ሀለው ትሸርሐ። ሰርገል በርናምጅ ዐማር ዲብ በቃዐት አካዳምየት ወመሰባል ሸባባት ክምሰል ለአተርግዝ ለሸርሐው ለደረሰ ፈዛዐት ለለውቅ ወራታት ዝያድ እግል ልክደሞ እግሉ አትፋቀደ። እቶም እለ ሸርሐው፣ ደማነት ነብራ እግል አከዶት ወመናበረት መዋጥኒን እግል ትስኔ እብ ሕኩመት ልትሰርገል ለሀለ በራምጅ ዐማር ክምሰሌሁመ፣ ናይ አሳር ወታሪካይ አካናት እግል ልርአው፣ ካዛን ገሐቴላይ፣ ሚነት ባጼዕ፣ መስጅድ አሰሓባ፣ አዶሪስ ወመድሐፍ ቅብለት በሐር ቀያሕ ዝያረት ዲበ ሰጀለው እቱ ወክድ ቱ። ለሸባባት ዲብ ደንጎባ ክእኒ ለትመስል ለአትአደርስ ዝያረት ዝያድ እግል ልትከደም እግላ አትፋቀደው። ሓይሳም ወሓይሳት መጣበለትነ ለእግሉ ታብዕ ለዐልኩም አክባር ዐቱ፣ ሐቆ ለሐጫር መትዐደይ ዲ አክባር ካርጅ መታብዐትኩም እንሴ። እት ዮም 12 ማዮ ዲብ ቡርኪናፋሶ ዲብ አካን ዕባደት እበ ጀረ ህጁም ምን ለውሕዶ ስስ ነፈር ቀተለው። እተ ዲብ መዲነት ዳብሎ ለሀላ አው ለጀረ ህጁም አስለሐ ከፊፍ ብዝሓም አንፋር ክምሰል ተሓከረው ወዲብ ሙምተለካት መደረት ክምሰል ጀሬት ሰብ መዝ ናይለ ዐድ ሐበረው። መስኡልየት ናይለ ህጁም ለነስአት ጀህት ምንመ ይህሌት፣ ዲብ መንጠቀት ምውዳቅ ጸሓይ ለልትሐረኮ ምስል ዳዕሽ ወአልቃዕዳ ዕላቀት ለቦም እርሃብይን ለሀንደሰዉ እግል ልግባእ ክምሰል ቀድርመ ወግም ህላ። ደንጎባ ለሐልፈ ወርሕ አብሪል ዲብ ቡርኪናፋሶ ዲብ አካን ዕባደት እበ ጀረ ህጁም ምን ልውሕዶ ስስ ነፈር ክምሰል ቀተለው ለሐበረው ተቃሪር፣ ዲብ በዐድ ነዓር ደያናት ወቀባይል እግል ኢልጅሬ ፈርሀቶም ሸርሐ ዐለው። ሓለት ኢመስኩበት መንጠቀት ምውዳቅ ጸሓይ አፍሪቅያ እብ ዓመት፣ ማሊ ወቡርኪናፋሶ እብ ፍንቱይ ዲብ ልትኬለም መጽእ ክምሰል ሀላ መተቅብለት ናይለ ድዋር ለአፍህሞ። ቻይና ወአሜሪካ እግል ልትከለቅ ለቀድር ወሱክ ፍንጌር ትጃረት ምኑ ክምሰል ኢትፈሪህ እት እምርት ህሌት። ለዐደለ ለሐበረት ርኢስ ዶናልድ ትራምፕ ዲብ ኩሉ እቱይ እተይ ዐፍሽት ቻይና ርሱማት ጀማርክ እግል ልቀርር ክምሰል ቀድር ዲብ ሐልፈ አምዔላት ሐቆ ለሓለፈዩ ተሕዚር ቱ። ለስታት ፈዓል ገአ ምን ገብእ፣ 300 ቢልዮን ዶላር ለዐውለ ዐፍሽት ቻይና ተእሲር እግል ሊዴ እቱ ክምሰል ቀድር ምን ጽባብሑ ወግም ህዩብ ክምሰል ሀላመ ተአምራ። ምናተ ቻይና ሕድ ለሸቢህ ረድ ፍዕል ክምሰል ተህይብ ለሐበረት ውዛረት ካርጅየት፣ ክሉቅ ለሀለ ፍንጌር ትጃረት ዝያድ እግል ልትኬለም ክምሰል ቀድር መሐዘረት። አሜሪካ ቀደም እላ ዲብ ረአስ ዝያድ 200 ቢልዮን ዶላር ለዐውለ ዐፍሽት ቻይና ለዐላ ናይ 10 ምን ምእት ርሱም ጀማርክ እት 25 ምእታይት ክምሰል አዝየደቱ ለሸርሐው ተቃሪር፣ ቻይና ሕድ ለሸቢህ ምስዳራት ክምሰል ትነስእመ ልትፈቀድ። ልክን ኢዴለ እግል ለሀላ ፍንጌር ትጃረት ሕሉል እግል ልትባሰር እሉ፣ እት ረአስ ወካይል አሜሪካ ወቻይና ዲብ ቤጂንግ ገብእ ለአስመነ ህድግ እምበል ፍሬ ክምሰል ትፈንጠራ ዔማታት አክባር ሻርሓም ህለው። ወዚር ካርጅየት አሜሪካ ማይክ ፖምፒዮ እብ ቅድየት ኢራን ህድግ እግል ሊዴ ዮም 13 ማዮ መዲነት ብራስለስ አተ። ወዚር ፖምፒዮ ምስል መስኡለት ሲያሰት ካርጅየት እትሓድ አውሮፓ ፈደሪካ ሞጎሪኒ ወብዕዳም ሜርሐት አዕዳእ ድወል እንዴ ትዋጅሀ እግል ልህደግ ክምሰልቱመ ልትሸረሕ ሀለ። አሜሪካ ዲብ ረአስ ኢራን ጨቅጥ እግል ልትከለቅ ትወድየ ለህሌት ተሐረካት ዐስከርየት ወእቅትሳድ ምን እትሓድ አውሮፓ መዓረደት ሳድፉ ዲብ ለህሌት ወክድ ቱ፣ ወዚር ፖምፒዮ ዲብ በልጁም ብራስለስ ዝያረት ሰጅል ህለ። ልክን ኢደለ ወዚር ካርጅየት አሜሪካ ማይክ ፖምፒዮ ዲብ ዮም 14 ማዮ ዲብ ሩስያ እንዴ በጽሐ፣ ምስል ርኢስ ፑቲን ወብዕዳም ሰብ ሰልጠት ናይለ ዐድ እንዴ ትዋጅሀ እግል ልህደግ ስቱት ህለ። ቅድየት ቬኔዙዌላ፣ ቅብለት ኮርያ፣ ዩክረይን ወኢራን ዲብ እሊ ልቃእ ህድግ ምና ገብእ ዲቡ አርእስ ክምሰልቱመ ልትሸረሕ። አሜሪካ ወሩስያ ዲብ ቀደይ ክላፍ ክምሰልቦም ለሐበረው ተቃሪር፣ እሊ ዲብ መዲነት ሶቺ ለገብእ ህድግ እግል ልትርኤ ለሀላ ክላፍ እግል አጭበቦት ለአመመ ክምሰልቱመ ሰእየት ገብእ ቱ። ሓይሳም ወሓይሳት መጠበለትና እግል ዮም ምሴት ዱሉይ ለዐለ አክባር ዴ ለታመ። ሰላም ትሬ።